ዲያስፖራን እለቱት ኦሮሞ ጭንቁርሳ ኡመተ ኢሳኒ ይረጋሃ ጅሩ በላሌ ፈቹን ብዮ ተገራገራት ሂሪ ረሞር ሚታሲሱን ኡመተ ኢሳኒፍ ሰገሌ ተውቲ አርገሙ እለቱን ኦሮሞ ብየ ካናዳቲ አርገመኒስ መጋላ ኤድማንታን ከይሰ ጅራተን ሂሪ ረሞር ሚታሲሰን ከነ ረቲ ሆገንቶኒ አደብሊሱማ ኦሮሞ ፊ ሂደምቶኒ ሲያሳ ቢሮ አካሂ ከመን ወራኒ ኦሮሚያ ረቲ ለብሰሜ አከዳበቱፍ ጋፈተኒ ጅሩ ከነ መሌስ ጎቸ ፊንጣሌ የአማራቲ ራወተማ ጅሩስ በላሌ ፈተኒ ጅሩ ምርገ ኦሮሞ ከበቺሱፍ ቄሮን ኦሮሞ ቀብሶ ይሳ ጭምሴ አካይቲ ፉፉ ጋፈተኒ ጅሩ ሄሪሪ ሞርሚ ጋገ ፈሚካና እረት ያከገረን ፋሽስታ በያህመድ ኡመተ ኦሮሞ ፊ ኡመቶ ተብሮ እረት ራወቻ ጅሩ በላሌ ፈተኒ ጅሩ ሞቱማን ካናዳ ዱለ ድጉጋ ሰኝ አጀቻፊ ደረረ ቡቃቲ ኡመተ ኦሮሞ ረጋሃ ጅሩ ዳብሲሶፍ ተታፊ አከጎዱ ጋፈተኒ ወራኒ ኦሮሚያ እረት ለብሰሚ አከዳበቱፍ ሁምኖኒ ኦሮሚያ አላዱፈኒ ወረረኒ ኡመተ ኦሮሞ ደረሩቲ አርገመን ናንቻ ጉቱማ ጉቱቲ ለክሰኒ አከባሃን ጋፈተኒ ጅሩ ሄሪረ ከነ እረት አደኖ ወን አዳዳስ ጠጌሲሰኒ ጅሩ ሪሪ ሞርሚ ለለቶኒ ኦሮሞ ብዮት አዱኛ ገራገራት ገገሳ ጅረንኩን ጭንቁርሳ ኡመተ ኦሮሞ እረጋሃ ጅሩ በላሌ ፈቹን አጀቻ ጅምላ ዱለሸኔ በሌሱ ጀዱን ደርገጎ ተመናያሱን ሂዳት ጉሩን ደረሩ አከሱመስ ሀሌላ ድሮኒ መኔነሞ ተነጋያረት ታሲፈማ ጅሩ ሀዳበቱ ጭንቁርሳን ገሬ ፋሽስታ አብይ አህመድ ኡመተ ነጋያረት ታሲሳ ጅሩ አከዳበቱ ፊ ሀዋስኒ አዱኛ ጥየፈኖ ዩክሬኒፍ ኬኔ ኡመተ ኦሮሞፍ ኬኑ አከቀቡስ ሂሪረከነ እረት ጋፈተሜ ጅራ